ସୋ, ଆମେ ଯେନ୍ ଟେନ୍ସର ସିରିଜ୍ ଷ୍ଟାର୍ଟ କରିଥିନା, ସେ ଟେନ୍ସ ନେ ଅଲରେଡ଼ି ଆମେ ପ୍ରେଜେଣ୍ଟ ଟେନ୍ସ ସରେଇଥିନା ନେ। ପ୍ରେଜେଣ୍ଟ ଟେନ୍ସ ସରେଇଥିନା ନେ। ପ୍ରେଜେଣ୍ଟ ଟେନ୍ସ କାଏଁଟା? ପ୍ରେଜେଣ୍ଟ ଟେନ୍ସ ମାନେ ହଉଛି ଏନ୍ତି ଏନ୍ତି ଆକ୍ଟିଭିଟି ଯେନ୍ଟା କି ପ୍ରେଜେଣ୍ଟରେ ଘଟୁଥିବା, ସେଟାକେ ଦର୍ଶାବାର ଲାଗି ପ୍ରେଜେଣ୍ଟ ଟେନ୍ସ ଲାଗ୍ସି। ତ ପ୍ରେଜେଣ୍ଟ ଟେନ୍ସ ଅଲରେଡ଼ି ଆମେ ଚାରଟା ସରେଇଥିନା। କାଣା ସରେଇଥିନା ନେ? ପ୍ରେଜେଣ୍ଟ ଯେନ୍ ସିମ୍ପଲ ଥିସି, ପ୍ରେଜେଣ୍ଟ ସିମ୍ପଲ। ଆମେ ଦେଖନା ପ୍ରେଜେଣ୍ଟ ସିମ୍ପଲ ଏନ୍ତି ଆକ୍ଟିଭିଟି ଯେନ୍ଟା ମାନେ ଡେଲି କିମ୍ବା ରେଗୁଲାର ହଉଥିବା ଦୈନନ୍ଦିନ କାମ ମାନେ, ସେନ୍ତିଟାକେ ବୁଝାସି। ଏ ପ୍ରେଜେଣ୍ଟ ସିମ୍ପଲ କାଏଁଟା, ତାର ଷ୍ଟ୍ରକ୍ଚର କାଏଁଟା, କେନ୍ତି କରି ୟୁଜ୍ କରସନ୍, ଇ ସବୁ ଜିନିଷ ଆମେ ପଢିଥିନା। ତାପରେ ଦେଖିଥିନା ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭ। ତ ପ୍ରେଜେଣ୍ଟ ପ୍ରୋଗ୍ରେସିଭ ଟେନ୍ସ କାଏଁଟା? ଯେନ୍ ଟେନ୍ସ ବା ଯେନ୍ ମାନେ ପ୍ରେଜେଣ୍ଟର ସବ୍ ଟେନ୍ସ ପ୍ରୋଗ୍ରେସିଭ ବା ଗୁଟେ କାମଟା କଣ୍ଟିନ୍ୟୁ ଥିବା ବା ରନିଂ ଥିବା, ସେନ୍ତିନେ ଲାଗ୍ସି। ପ୍ରେଜେଣ୍ଟ ପ୍ରୋଗ୍ରେସିଭ ଆମେ ସରେଇଥିନା ନା। ତା ପ୍ଲସ୍ ଆମେ କାଏଁଟା କି ନାଇଁ, ଇନ ଷ୍ଟ୍ରକ୍ଚର କାଏଁଟା, ଇଟା ବି ଆମେ ସରେଇଥିନା ନା। ତାପରେ ଆମେ ଦେଖନା ପ୍ରେଜେଣ୍ଟ ପରଫେକ୍ଟ। ତ ପରଫେକ୍ଟ କାଏଁଟା କି ନାଇଁ, ଏନ୍ତି କାମ ଯେନ୍ଟା କି ବର୍ତ୍ତମାନ ସୁଦ୍ଧା ପରଫେକ୍ଟ ବା କମ୍ପ୍ଲିଟେଡ ହେଇଯାଇଥିବା ନା, ଫିନିଶଡ ହେଇଯାଇଥିବା ନା। ତ ସେଟା ଆମେ ଦେଖନା। ପୁଣି ଆମେ ଦେଖନା ଯେ ପ୍ରେଜେଣ୍ଟ ପରଫେକ୍ଟର ଷ୍ଟ୍ରକ୍ଚର କାଏଁଟା। ଲାଷ୍ଟକେ ଆମେ ଦେଖନା କାଣା କି ନାଇଁ, ପ୍ରେଜେଣ୍ଟ ପରଫେକ୍ଟ ପ୍ରୋଗ୍ରେସିଭ। କାଣା ଦେଖନା ଆମେ? ପରଫେକ୍ଟ ପ୍ରୋଗ୍ରେସିଭ। ବଏଲେ ତମର ଇ କାଣା କି ନାଇଁ, ପରଫେକ୍ଟ ଆଉ ପ୍ରୋଗ୍ରେସିଭ ମିଶିକରି ଆଉ ଗୁଟେ ବନିଛେ, ଯେନ୍ଟା କି ପ୍ରେଜେଣ୍ଟ ପରଫେକ୍ଟ ପ୍ରୋଗ୍ରେସିଭ। ଇଟା ବି ଦେଖନା ଯେନ୍ତି କି ଗୁଟେ କାମଟା ପାଷ୍ଟରୁ ଷ୍ଟାର୍ଟ ହେଇକରି କିଛି କାମ ଯାଇଥିବା, କିଛି ବର୍ତ୍ତମାନ କିଛି କଣ୍ଟିନ୍ୟୁ ଥିବା, ଆଗକେ କିଛି ଚାଲୁଥିବା। ତ ଏନ୍ତି ତମର ଜିନିଷ କି ଏନ୍ତି ତମର ଆମର କାଣା ସେଣ୍ଟେନ୍ସ ଆମେ କେ ରଖୁଥିନା? ପ୍ରେଜେଣ୍ଟ ପରଫେକ୍ଟ ପ୍ରୋଗ୍ରେସିଭ ନେ। ତ ଇନର ବି ଆମେ ଷ୍ଟ୍ରକ୍ଚର ଦେଖିଥିନା ନେ। ପ୍ରେଜେଣ୍ଟ ଟେନ୍ସର ଯେନ୍ ଚାରଟା ଫର୍ମ ଥିସି, present simple, present progressive, present ମାନେ ପରଫେକ୍ଟ, ପ୍ରେଜେଣ୍ଟ ପରଫେକ୍ଟ ପ୍ରୋଗ୍ରେସିଭ, ଇନର ଆମେ ତାର ୟୁଜ୍ କାଏଁଟା, କେନ୍ ସିଚୁଏସନ ବା କେନ୍ତି ସେଣ୍ଟେନ୍ସେସ୍ ନେ ଲାଗବା, ଆଉ ତାର ଷ୍ଟ୍ରକ୍ଚର କାଏଁଟା, ତାର ଷ୍ଟ୍ରକ୍ଚର ବା ତାର ମାନେ ଯେନ୍ ପ୍ୟାଟର୍ନ, ଗଠନ ଶୈଳୀ କେନ୍ତି, ଏତ୍କି ଆମେ ଦେଖିଥିନା ନେ। ତ ଆଜି ଆମେ ଦେଖମା, ଆଜି ଦେଖମା ଆମେ ପାଷ୍ଟ। କାଣା ଦେଖମା? ପାଷ୍ଟ। ତ ମୁଇଁ ଅଲରେଡ଼ି କହିଥିଲି ନା, ପାଷ୍ଟକେ ଆମେ ଓଡ଼ିଆ ନେ କାଁ ବୋଲି କହିସୁଁ? ପାଷ୍ଟକେ ଆମେ କହିସୁଁ ଅତୀତ। ଅତୀତ ବୋଇଲେ କାଏଁଟା? ବର୍ତ୍ତମାନର ପଛକି ଯେତେ ରହିଗଲା ନେ। ଆମେ ଜାନମା କେନ୍ତି ଗୁଟେ ସେଣ୍ଟେନ୍ସ ପାଷ୍ଟରେ ଅଛେ ବୋଲି କରି? ଏବେ ୟଷ୍ଟରଡେ ଲେଖା ହେଇଥିବା, ଗତକାଲି। ୟଷ୍ଟରଡେ ବୋଇଲେ କାଣା? ସେ ପାଷ୍ଟକେ ବୁଝାଲା। ଡେ ବିଫୋର ୟଷ୍ଟରଡେ ଲେଖା ହେଇଥିବା, ଗତ ପରଦିନ, ସେଟା ବି କାଣାକେ ବୁଝାଲା? ଆମର ପାଷ୍ଟକେ ବୁଝାଲା। ଧରି ନିଆଯାଉ ଲାଷ୍ଟ ୱିକ୍ ଲେଖା ହେଇଛେ, ଗତ ସପ୍ତାହ। ଗତ ସପ୍ତାହ ବୋଇଲେ କାଏଁଟା? ବର୍ତ୍ତମାନରୁ ପଛକି ରହିଗଲା ନେ। ଲାଷ୍ଟ ମନ୍ଥ ଲେଖା ହେଇଛେ, ଧରି ନିଆଯାଉ ଲେଖା ହେଇଥିବା ଲାଷ୍ଟ ଇୟର ଲେଖା ହେଇଥିବା, 2025 ଲେଖା ହେଇଥିବା। ତ କିଛି ଆମର ଟାଇମ୍ ୱାର୍ଡସ୍ ବା ଟାଇମ୍ ଫ୍ରେଜେସ୍ ମନକେ ଆମେ ଦେଖିକରି ଜାନି ପାରମା ଯେ ଇ ସବୁ ପାଷ୍ଟ ନେ ଅଛେ। ତ ଏତ୍କି ଜିନିଷ ସିଓର ଯେ ବର୍ତ୍ତମାନର ପଛକେ ଯେତେ ରହେଲା, ବର୍ତ୍ତମାନର ପଛକେ ଯେନ୍ଟା ଅଲରେଡ଼ି ଘଟି ଗଲା ନା ଯେନ୍ କାମ ମାନେ, ସେଟା ମନକେ ଆମେ ପାଷ୍ଟ ବୋଲିକରି କହିସୁଁ। ତ ପ୍ରେଜେଣ୍ଟର ଯେନ୍ତି ଚାରଟା ଫର୍ମ ଅଛେ, ସେନ୍ତି ଭଳିଆ ପାଷ୍ଟର ବି ଚାରଟା ଫର୍ମ ଅଛେ। ତ ଫାର୍ଷ୍ଟ ଫର୍ମ କାଏଁଟା? ଯେନ୍ତି କି ଆମେ ପ୍ରେଜେଣ୍ଟ ସିମ୍ପଲ ବୋଲି କହୁଥିନା, ସେନ୍ତି ଭଳିଆ ଫାର୍ଷ୍ଟ ପାଷ୍ଟର ଫର୍ମ ହେବା ପାଷ୍ଟ ସିମ୍ପଲ। କାଣା ହେବା? Past simple. କାଣା ହେବା? Past simple. ତ ଆମେ ସେନ୍ତି ବୁଝବାର ଅଛେ, ପ୍ରେଜେଣ୍ଟ ସିମ୍ପଲ ଯେନ୍ତି ସବୁଦିନିଆ ବା ନିତିଦିନିଆ କାମକେ ବୁଝଉଥିଲା, ପାଷ୍ଟ ସିମ୍ପଲ କାଣାକେ ବୁଝାବା? ସିମ୍ପଲି ଗୁଟେ କାମ ପାଷ୍ଟ ନେ ହେଲା, ଧରିନ କାଲି ହେଇଛେ, କିମ୍ବା ପରଦିନ ହେଇଛେ, କିମ୍ବା ଲାଷ୍ଟ ୱିକ୍ ନେ ହେଇଛେ, କିମ୍ବା ଲାଷ୍ଟ ମନ୍ଥରେ ହେଇଛେ, କିମ୍ବା ଲାଷ୍ଟ ଇୟର ହେଇଛେ, ଏନ୍ତି ଯଦି ପାଷ୍ଟର ଗୁଟେ ଟାଇମ୍ ନେ ଗୁଟେ କାମ ଘଟିଗଲା, ହେଲା ବୋଲି ଯଦି ବୁଝାଲା ବଏଲେ ଆମେ କାଣା ଲଗାମା? ସିମ୍ପଲି ସେନେ ଆମେ ପାଷ୍ଟ ସିମ୍ପଲ ଲଗାମା। ତ କେନ୍ତି କରି ଚିହ୍ନମା ଆମେ? 1 ନମ୍ବର ପଏଣ୍ଟ ତ ଆମେ ଦେଖମା, ଇନେ କିଛି ଟାଇମ୍ ଫ୍ରେଜ୍ ମାନେ ଦିଆଯାଇଥିବା, ଯେନ୍ତି ୟଷ୍ଟରଡେ ଲେଖାଯାଇଛେ। ତ ୟଷ୍ଟରଡେ ବୋଇଲେ ଗତକାଲି। ଧରି ନିଆଯାଉ ତମକେ କାଣା କିନି ସେନ୍ତି ଲାଷ୍ଟ ୱିକ୍ ଲେଖା ହେଇଛେ। ଲାଷ୍ଟ ୱିକ୍ ବୋଇଲେ କାଣା? ଗତ ସପ୍ତାହ। ଧରି ନିଆଯାଉ ଲାଷ୍ଟ ଇୟର ଲେଖା ହେଇଛେ। ଲାଷ୍ଟ ଇୟର ବୋଇଲେ କାଣା? ଗତ ବର୍ଷ। ଧରି ନିଆଯାଉ ତମକେ 2024 ଲେଖା ହେଇଛେ। ଇଟା କାଣା ଅଲରେଡ଼ି ବିତି ଗଲାନେ। ଇ ଜିନିଷ ମନକେ ଦେଖିକି ଜାନି ପାରମା। ଆଉ 2 ନମ୍ବର ପଏଣ୍ଟ, ଆମେ ଓଡ଼ିଆରେ ଯଦି କେନ୍ତି କରି ଜାନି ପାରମା, ମାର୍କ କରବାର ଅଛେ ବୋଇଲେ ଦେଖମା ଯେ ଯିବାର ଗଲା ଲେଖା ହେଇଥିବା, ଖାଇବାର ଖାଇଲେ କିମ୍ବା ଖାଇଲା ଲେଖା ହେଇଥିବା, ଖେଲିବାର କାଁଟା ଖେଲିଲେ କିମ୍ବା ଖେଲିଲା ଲେଖା ହେଇଥିବା, ଆସିବାର କାଁଟା ଆସିଲେ କିମ୍ବା ଆସିଲା ଲେଖା ହେଇଥିବା। ଯେନ୍ତି ମୁଇଁ ଖାଇଲା, ଗଲା କିମ୍ବା ପଢ଼ିଲା କିମ୍ବା ଧରିନିଅ ଆମେ କହେବାର ଅଛି କାଣା କି ନାଇଁ, ଦେଖିଲା, ଏନ୍ତି ଯେନ୍ ବାକ୍ୟ ମନକେ ଲାଷ୍ଟକେ ଲ, ଲା ଇତ୍ୟାଦି ଲାଗୁଥିବା, ତ ତାକେ ଆମେ ଜାନମା ଯେ ଇଟା କେନେ ଅଛେ, ଇଟା ଅଛେ ପାଷ୍ଟ ସିମ୍ପଲ ନେ। ତ ଏତ୍କି ଆମେ ଜାନି ପାରମା ଦୁଇଟା। ଇ ଦୁଇଟାକେ ଦେଖଲା ପରେ ଆମେ ସେତ୍କେ ଦେଖବାର ଅଛେ ତାର ଷ୍ଟ୍ରକ୍ଚର। ତ ଆମେ ଯେନ୍ତି ପଢ଼ିଥିନା, ପ୍ରେଜେଣ୍ଟ ସିମ୍ପଲର ଷ୍ଟ୍ରକ୍ଚର ଥିସି, ପ୍ରେଜେଣ୍ଟ ପ୍ରୋଗ୍ରେସିଭର ଥିସି, ପରଫେକ୍ଟର ଥିସି, ପରଫେକ୍ଟ ପ୍ରୋଗ୍ରେସିଭର, ଯେତେ ବି ଟେନ୍ସ ଅଛେ, ତାଙ୍କର ଯେତେ ବି ସବ୍ ଟେନ୍ସ ଅଛେ, ତାଙ୍କର ଗୋଟେ ଷ୍ଟ୍ରକ୍ଚର ଅଛେ। ବଏଲେ ତ ଆମେ ସେମନକେ ଗୋଟେ ଓଡ଼ିଆର ସେଣ୍ଟେନ୍ସକେ ବୁଝି ପାରଲେ ତ ସେ ଷ୍ଟ୍ରକ୍ଚର ନେ ପକାମା ତାକେ। ତ ଇନ ଷ୍ଟ୍ରକ୍ଚର ଆମକେ ମନେ ରଖବାକେ ପଡ଼ବା। 1 ନମ୍ବର ସବଜେକ୍ଟ ଆଇସି, ମେନ୍ଟା ହଉଛେ ଆମକେ ମେନ୍ ଭର୍ବକେ ଧ୍ୟାନ ଦେବାକେ ପଡ଼ବା ଯେ କେନ୍ ଫର୍ମ ଲାଗୁଛେ। ତ V2 ଲାଗବା ଇନ, କାଏଁ ଲାଗବା? V2। ତାପରେ ତମର ଅବଜେକ୍ଟ ହେଲା, କମ୍ପ୍ଲିମେଣ୍ଟ କିମ୍ବା ଅଦର ଯାହା ଲାଗବା କଥା ଲାଗବା। ଇ ପ୍ୟାଟର୍ନକେ ଟିକେ ଆମକେ ମନେ ରଖବାକେ ପଡ଼ବା। ଧରି ନିଆଯାଉ ଓଡ଼ିଆରେ ଗୋଟେ ବାକ୍ୟ ଦିଆଯାଇଛେ, ଲାଷ୍ଟକେ ଯେନ୍ତି ଗଲା, ଖାଇଲା, ଦେଖିଲା, ଦେଖିଲେ, ଖେଲିଲେ ଲେଖା ହେଇଥିବା, ଲେଖିଲେ ଲେଖା ହେଇଥିବା, ପଢ଼ିଲେ ଲେଖା ହେଇଥିବା, ତ ଜାନମା ଯେ ଇଟା ପାଷ୍ଟ ଗୋଟେ ପଏଣ୍ଟ ନେ, ତାର ତ କାମଟା ଘଟିଗଲା, ଆରମ୍ଭ ହେଇକି ସରିଗଲା, ତ କେନେ ଲାଗବା? ଇ ଷ୍ଟ୍ରକ୍ଚର ନେ ଲାଗବା। ଏତ୍କି ଆମକେ ଦେଖବାକ୍ ପଡ଼ବା। ଏବେ V2 କାଏଁଟା? ମୁଇଁ ତମକେ ଅଲରେଡ଼ି କହିଥିନି, ଯେକୌଣସି ଗୋଟେ ଭର୍ବର, ଯେକୌଣସି ଗୋଟେ ଭର୍ବ ହେଲା, ତାର ପାଞ୍ଚଟା ଫର୍ମ ଥିସି। ସେ ପାଞ୍ଚଟା ଭିତରୁ ଆମେ ଦେଖନା କେନେ 1 ନମ୍ବର ଲାଗୁଛେ, କେନେ 5 ନମ୍ବର ଲାଗୁଛେ, କେନେ ING ଲାଗୁଛେ ବୋଇଲେ 4 ନମ୍ବର ଲାଗୁଛେ, କେନେ 3 ନମ୍ବର ଲାଗୁଛେ। ଇନେ କାଁ ବୋଲି କହୁଛେ? ଇନେ ବୋଲୁଛେ ତମର 2 ନମ୍ବର। ବୋଇଲେ ଏକ୍ଜାମ୍ପଲ ହିସାବେ ମୁଇଁ ତମକୁ ବୁଝଉଛେ, ଗୋ ହଉଛେ 1 ନମ୍ବର, 2 ନମ୍ବର ହଉଛେ ୱେଣ୍ଟ, 3 ନମ୍ବର ହଉଛେ ଗନ୍, 3 ନମ୍ବର ହଉଛେ ଗନ୍, 4 ନମ୍ବର ING ଲଗାଲେ ଗୋଇଂ ହେବା, 5 ନମ୍ବର ES ଲଗାଲେ ଗୋଜ୍ ହେବା। ତ ଇଟା ହଉଛେ 1 ନମ୍ବର, ଇଟା ହଉଛେ 2 ନମ୍ବର, ଇଟା 3, ଇଟା ହଉଛେ ଫୋର୍ଥ, ଇଟା ହଉଛେ ଫିଫ୍ଥ। ତ ମତେ କହ, 1 ନମ୍ବର ନାଇଁ ଲଗେଇ ପାରୁଁ, 3 ନମ୍ବର ନାଇଁ ଲଗେଇ ପାରୁଁ, 4 ନମ୍ବର ନାଇଁ, 5 ନମ୍ବର ନାଇଁ। ଆମେ କେନେ କେତେ ନମ୍ବର ଫର୍ମ ବସବା, ସେଟା ଅଲରେଡ଼ି ଆମେ ପଢ଼ି ଜାନନାନ ସେଟା ମାନକେ। ସେଥିକେ ତ ଆମେ ଟେନ୍ସ ପଢୁଛୁଁ, ନାଇଁ ତାକର ଫର୍ମ ପଢୁଛୁଁ। ଯେନ୍ତି କି ଆମେ ପ୍ରେଜେଣ୍ଟ ସିମ୍ପଲ ନେ ପଢିଥିନା ଯେ 1 ନମ୍ବର ଲାଗ୍ସି, ନାଇଁ ହେଲେ 5 ନମ୍ବର ଲାଗ୍ସି। ତାପରେ ଦେଖନା ଆମେ ଯେ ପରଫେକ୍ଟ ମାନକେ 3 ନମ୍ବର ଲାଗ୍ସି, ପ୍ରୋଗ୍ରେସିଭ ମାନକେ ING ବା 4 ନମ୍ବର ଲାଗ୍ସି। ତ ଏବେ କେନ୍ଟା ଅଛେ ଆମର ପାଖେ? 2 ନମ୍ବର। ତ ମନେ ରଖବ, ଆମେ ଯେତେବେଲେ ପାଷ୍ଟ ସିମ୍ପଲ ନେ ଷ୍ଟ୍ରକ୍ଚର ବନାମା, ଇଟା ମୁଇଁ ତମକେ ଗୋର ଏକ୍ଜାମ୍ପଲ ଦେବାର କାଜି କହିନି, ଯେତେ ବି ଆମେ ଭର୍ବ ଲେଖମା, ତାର 2 ନମ୍ବର ଏଖା ତମେ ବସେଇ ପାରବ, ଅଲଗା ଫର୍ମ କେନ୍ଟା ବି ନାଇଁ ବସେଇ ପାର। ଫର ଏକ୍ଜାମ୍ପଲ, ଯେନ୍ତି ଗୋର ଅର୍ଥ ଯିବା, ୱେଣ୍ଟର ଅର୍ଥ ଗଲା ବା ଗଲେ। ତ ଯେତେବେଲେ ଆମେ ପାଷ୍ଟ ସିମ୍ପଲ ନେ ଗୁଟେ ଷ୍ଟ୍ରକ୍ଚର ଥିବା, ଇ ଭିତରୁ କେନ୍ଟା ନାଇଁ ବସେଇ ପାର, ଆମକେ ୱେଣ୍ଟ ବସାବାକେ ପଡ଼ବା। କାଁ କାଜି ଇନର 2 ନମ୍ବର ହଉଛେ ୱେଣ୍ଟ। ସେନ୍ତି ବେଲେ ଧରିନିଅ ପ୍ଲେ ଲେଖା ହେଇଛେ, ପ୍ଲେର ଅର୍ଥ ଖେଲିବା, ଇଟା ଆମେ ନାଇଁ ଲେଖି ପାରୁ, ଆମକେ 2 ନମ୍ବର ଦରକାର, କାଁଟା ଲେଖମା ଆମେ? ପ୍ଲେଡ୍। ଇନର 3 ନମ୍ବର ବି ପ୍ଲେଡ୍, 4 ନମ୍ବର କାଁଟା ହେବା? ପ୍ଲେଇଂ ହେବା। 4 ନମ୍ବର କାଁଟା ହେବା? ପ୍ଲେଇଂ। 5 ନମ୍ବର କାଁଟା? S, ES ଲଗାମା, ପ୍ଲେଜ୍। ତ ଇ ପାଞ୍ଚଟା ଭିତରୁ ଆମକେ ଇଟା ଲଗାବାକେ ପଡ଼ବା। ଧରିନିଅ ମୁଇଁ କହେବାର ଅଛି ଖେଳାଳି ମାନେ କ୍ରିକେଟ ଖେଲିଲେ, ଖେଲିଲେ ବୋଲି ମୁଇଁ କହୁଛେଁ ସେମାନକେ, ବଏଲେ ତାର ଅର୍ଥ ସେମାନଙ୍କର ଖେଲବାର କାମଟା ପାଷ୍ଟରେ ସରିଗଲା, ପାଷ୍ଟ ନେ। ତ ଇଟା କାଣା ଲାଗ୍ବା? ଇନେ ଲାଗ୍ବା, ଇନେ ପ୍ଲେ କିମ୍ବା ତମେ ଇ ଥାର୍ଡ ଫର୍ମ ବି ନାଇଁ ବସେଇ ପାରୁଁ, ପ୍ଲେଇଂ ନାଇଁ ଲେଖି ପାରୁଁ, ପ୍ଲେଜ୍ ନାଇଁ ଲେଖି ପାରୁଁ। ତ ଆମକେ କିଛି ଜିନିଷ୍ ବୁଝି ପାରନା ବୋଇଲେ ଧୀରେ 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 ଗ୍ରାଜୁଆଲି ଆମର କାଣା କିନି କନସେପ୍ଟଟା କ୍ଲିୟର ହେଇ ହେଇ ଚାଲବା। ରାଇଟ୍ର ଅର୍ଥ ଯେନ୍ତି ଲେଖିଲା, ରାଇଟ୍ର ଅର୍ଥ ଲେଖିବା, ତ ଇଟାର 2 ନମ୍ବର ହଉଛେ ରୋଟ୍, WROTE, ରୋଟ୍। ତ 3 ନମ୍ବର ହଉଛେ ରିଟେନ୍, WRITTEN, retain. 4 ନମ୍ବର କାଣା ହେବା? ରାଇଟ୍ ନେ ING ଲେଖଲେ ରାଇଟିଂ ହେବା। 5 ନମ୍ବର କାଣା ହେବା? WRITE, rights ହେବା। ତ ଆମକେ ଇନେ କାଣା କିନି ଧରିନିଅ ପ୍ରେଜେଣ୍ଟ ସିମ୍ପଲ ଗୁଟେ ଅଛେ ବଏଲେ ଇନେ ରାଇଟ୍ ନାଇଁ ଲେଖି ପାରୁଁ, ରିଟେନ୍ ନାଇଁ ଲେଖି ପାରୁଁ, ରାଇଟିଂ ନାଇଁ, ରାଇଟ୍ସ ନାଇଁ, ଆମକେ ରୋଟ୍ ଏଖା ଲେଖବାକେ ପଡ଼ବା। କାଣା ଲେଖବାକେ ପଡ଼ବା? ରୋଟ୍ ଏଖା ଆମକେ ଲେଖବାକେ ପଡ଼ବା। ଯେନ୍ତି କି ଇଟ୍, ଇଟ୍ର ଅର୍ଥ ଖାଇବା, ଇଟ୍ର ଅର୍ଥ ଖାଇବା, ଇଟାର ହଉଛେ 2 ନମ୍ବର ଏଟ୍, ATE, at ହେସି ଇଟା। ତାପରେ 3 ନମ୍ବର ତମେ ଜାନିଛ ଇଟେନ୍ ହେସି, କାଣା ହେସି? ଇଟେନ୍ ହେସି। ତାପରେ ତମର 4 ନମ୍ବର, 4 ନମ୍ବର ଫର୍ମ ବଏଲେ କିଛି ନାଇଁ, ସେ ING ଲେଖବାରଟା ନା ଖାଲି। ଇଟ୍ ନେ ଇଟିଂ ଲେଖମା। 5 ନମ୍ବର କାଁଟା? ES ବସସି ବା S ବସସି, it's ହେବା। ତ ତମକେ ଧରିନିଅ କହେବାର ଅଛେ ଅତିଥି ମାନେ ଖାଇଲେ, ତ ମୁଇଁ କହେମି ଇନେ ଖାଇଲେ, ଖାଇଲେ ବଏଲେ ପାଷ୍ଟ ସିମ୍ପଲ କେ ବୁଝଉଛେ। ଇନେ ଇଟ୍ ନାଇଁ ଲେଖିପାରେ, ଇଟେନ୍ ନାଇଁ ଲେଖିପାରେ, ଇଟିଂ ନାଇଁ ଲେଖିପାରେ, it's ନାଇଁ ଲେଖିପାରେ, କେନ୍ଟା ଲେଖବାକେ ପଡ଼ବା ମକେ? ଏଟ୍ ଲେଖବାକେ ପଡ଼ବା। ତ ଆମେ ଦେଖମା ଯେ ସବୁବେଲେ V2, ବଏଲେ ମୁଇଁ ତାର ଅର୍ଥ କହେବାକେ ଚାହୁଁଛେଁ, ସବଜେକ୍ଟ ତ ଯେନ୍ଟା ବି ବସାବ, ସବଜେକ୍ଟ ପରେ ଯେନ୍ ଭର୍ବର ରିକ୍ୱାରମେଣ୍ଟ ଥିବା, ସେନେ ତାର ସେକେଣ୍ଡ ଫର୍ମ ଅର୍ V2, 2 ନମ୍ବର ଫର୍ମ ବସବା, କେନ୍ଟା ବି ଅଲଗାଟା ନାଇଁ ବସି ପାରେ। ତାର ଅର୍ଥ ଯେନ୍ ଭର୍ବ ଆମକେ ଦରକାର କରୁଥିବା। ଧରିନିଅ ଯୋ ଆମେ କହେମା, ଯେନ୍ କହେମା ସୁଇମର୍ସ ମାନେ ସେମାନେ କାଁ କଲେ? ସମୁଦ୍ରରେ ସେମାନେ ଜମ୍ପ କଲେ ବା ଡେଇଁଲେ। ଏବେ ଆମେ ଡେଇଁବାଟା କାଁ ବୋଲି କହେସୁଁ? ଜମ୍ପ। କିନ୍ତୁ ଜମ୍ପ ନାଇଁ ଲେଖିପାରୁଁ, ଡେଇଁଲେ ବୋଲି କହୁଛେ, ପାଷ୍ଟ ନେ ଜମ୍ପଡ ହେବା, ଜମ୍ପଡ। 3 ନମ୍ବର ବି ତମର କାଁଟା ହେସି ଇଟା, ତମେ କେତେ ତମର 2 ନମ୍ବର, 3 ନମ୍ବର ସମାନ ହେସି, କିନ୍ତୁ 3 ନମ୍ବର ନାଇଁ ଲଗେଇ ପାର, ତମକେ 2 ନମ୍ବର ଏଖା ଦରକାର। ତାପରେ ତମର ING ଲଗାଲେ କାଁଟା ହେବା? ଜମ୍ପିଂ। କାଣା ହେବା? ଜମ୍ପିଂ। ତାପରେ S, ES ଲଗାଲେ କାଣା ହେବା? ଜମ୍ପସ୍। କାଁଟା ହେବା? ଜମ୍ପସ୍। ତ ମତେ ଗୁଟେ ଜିନିଷ କହ, go, went, gone, going, goes, 1, 2, 3, 4, 5। ତ ଇନେ କେନ୍ଟା ଲଗାମା ଆମେ ଇ ଟେନ୍ସ ନେ? ୱେଣ୍ଟ ଏଖା ଲଗାମା। Play, played, played, playing, plays. ପାଞ୍ଚଟା ଭିତରୁ କେତେ ନମ୍ବର ଲଗାମା? 2 ନମ୍ବର, ପ୍ଲେଡ୍ ଲଗାବାକେ ପଡ଼ବା ଆମକେ। ରାଇଟ୍ର ଅର୍ଥ ଲେଖିବା, write, wrote, written, writing, writes। ତ ଇ ଭିତରୁ କେନ୍ଟା ନାଇଁ ଲଗେଇ ପାରୁଁ? We have to put the second form of the verb. ଭର୍ବର 2 ନମ୍ବର ଫର୍ମ ଆମକେ ଲଗାବାକେ ପଡ଼ବା। ସେନ୍ତି ବେଲେ ଖାଇବାର ଅର୍ଥ eat, ate, eaten, eating, eats। ଧରିନିଅ ଇ ଷ୍ଟ୍ରକ୍ଚର ନେ ଅଛେ, ତମକେ you have to use this form, ate। Ate କେ ଛାଡ଼ି କରି ଆମେ if you use any other form of the verb, ତାହେଲେ ସେଣ୍ଟେନ୍ସଟା ରଙ୍ଗ ହେଇଯିବା। ଏବେ ଧରିନିଅ ମୁଇଁ କହେବାର ଅଛି ସେମାନେ ଡେଇଁଲେ, ମୁଇଁ କହେବାର ଅଛି ବେଙ୍ଗଟିଏ କୁଆକୁ ଡେଇଁଲା। ଏବେ ମୁଇଁ କହେବାର ଅଛି ଡେଇଁଲା ବୋଲି କହୁଛେ, ତ ଇନେ କେନ୍ଟା ଲାଗ୍ବା? ଇଟା ଜମ୍ପଡ ହେବା। ଜମ୍ପ ବି ନାଇଁ ହୁଏ, ଇ ଫର୍ମ ବି ନାଇଁ ଲାଗେ, ଜମ୍ପିଂ ବି ନାଇଁ ହୁଏ, ଜମ୍ପସ୍ ବି ନାଇଁ ହୁଏ। You have to put the second form of the verb to make it grammatically correct. ଆମେ ଗ୍ରାମାଟିକାଲି କରେକ୍ଟ କରବାର କାଜି ସେକେଣ୍ଡ ଫର୍ମ ଏଖା ଆମକେ ଲଗାବାକେ ପଡ଼ବା। ତ ସବଜେକ୍ଟ ଯେନ୍ଟା ଗୋଟେ ବି ଲଗାମା ଆମେ, ଯେନ୍ଟା ଦିଆଯାଇଥିବା, ନାଉନ କିମ୍ବା ପ୍ରୋନାଉନ, ଯେକୌଣସି ନାଉନ ଗୋଟେ ଦେଇଥିବା, ନହେଲେ ପ୍ରୋନାଉନ ଗୋଟେ ଦେଇଥିବା, ସିଙ୍ଗୁଲାର ପ୍ଲୁରାଲ ଯାହା ବି ହେଲା ସେଟା। ତ ଇନେ 2 ନମ୍ବର ଫର୍ମ ଲଗାମା। ତାପରେ ଅବଜେକ୍ଟ ଥିଲେ ଅବଜେକ୍ଟ ଲଗାମା, କମ୍ପ୍ଲିମେଣ୍ଟ କିମ୍ବା ବାକି ୱାର୍ଡ ମାନେ ଦେଇଛେ ଧରି ନିଅ ଯାହା ବି, ଯେନ୍ ଅଦର ୱାର୍ଡ ମାନେ ଯେନ୍ଟା ଏଡିସନାଲ ଇନଫରମେସନ କାଜି ଯେନ୍ ଫ୍ରେଜ୍ କିମ୍ବା ୱାର୍ଡ, ତାକେ ଲାଷ୍ଟ କେ ବସେଇ ବସେଇ ନେମା। ଏନ୍ତି କରି ଆମେ କାଁ କରି ପାରମା କିନି, ପ୍ରେଜେଣ୍ଟ ସିମ୍ପଲ କେ ବହୁତ ସୁନ୍ଦର ଭାବରେ ମାନେ ଗୋଟେ ସେଣ୍ଟେନ୍ସଟା ଆମେ ବନେଇ ପାରମା। ଏତ୍କି କ୍ଲିୟର? ତ ଆମେ କିଛି ସେଣ୍ଟେନ୍ସେସ୍ ବନାବାର କାଜେ ଟ୍ରାଏ କରି ଦେଖୁଁ। କେତେ ସେଣ୍ଟେନ୍ସେସ୍ ଆମେ ବନାବା କାଁ କର୍ମା, ଟ୍ରାଏ କରି ଦେଖମା। ତ ଧରି ନିଆଯାଉ ଆମେ 1 ନମ୍ବର ସେଣ୍ଟେନ୍ସ ଲେଖମା। 1 ନମ୍ବର ସେଣ୍ଟେନ୍ସ ଆମେ ଲେଖମା, ମୁଇଁ କହେବାର ଅଛି, 1 ନମ୍ବର ସେଣ୍ଟେନ୍ସ ନେ, ମୁଇଁ କହେବାର ଅଛି, ଅତିଥି ମାନେ ଭାତ ଖାଇଲେ। ଏନ୍ତି ଗୁଟେ ବାକ୍ୟ ବନାବାର ଅଛି। ଅତିଥି ମାନେ, ମୁଇଁ କହେମି କାଁଟା କି ନାଇଁ, ଅତିଥି ମାନେ ଭାତ ଖାଇଲେ। ଅତିଥି ମାନେ ଭାତ ଖାଇଲେ ବୋଇଲେ ବାକ୍ୟ ବନାନି ମୁଇଁ। ଇଟାକେ ଦେଖିକରି ଆମେ ଫାର୍ଷ୍ଟ ଜିନିଷ ତ ଆମେ ଲେଖମା ଯେ ଇଟା ଅତିଥି ମାନେ କେ କାଁ ବୋଲି କହିସୁଁ ଆମେ? ଗୁଟେ ଖେଲସୁଁ ନା, ଗେଷ୍ଟ ବୋଲି କହେମା, ଗେଷ୍ଟ ହେବା ଇଟା। ତାପରେ ଭାତକେ କାଁ ବୋଲି କହେମା? ରାଇସ୍ ବୋଲି କହେମା। ଖାଇଲେ, ଖାଇଲେ କିମ୍ବା ଖାଉଛନ୍ତି, ସେଟା ଛାଡ଼, ସବୁବେଲେ ବେସ୍ ଫର୍ମ କେ ଧରବ। ଇଟା କେନୁ ଆସିଛେ ଖାଇଲେ? ଖାଇବା। ଖାଇବା କାଁ ବୋଲି କହିସୁଁ? ଇଟ୍। ତିନଟା ଆମେ ପାଇଗନା। ତିନଟା ପାଇଗନା ବଏଲେ ତିନଟା ଆମେ ଲେଖିଦେନା, ୱାର୍ଡ କିମ୍ବା ଫ୍ରେଜ ର ତାର ମାନେ ଇଂଲିଶ ମିନିଂ ଲେଖିଦେନା ଆମେ। ଇଟା କେବେ କାଁ କର୍ମା ଆମେ କି ନାଇଁ, ଦେଖମା ଆମେ। ଖାଇଲେ, ଖାଇଲେ ବଏଲେ ତାର ଅର୍ଥ ଖାଇବାର କାମଟା ପାଷ୍ଟ ନେ ସରଲା, ଖାଇଲେ। ଯେନ୍ତି ଆମେ ଯିବାର ଗଲେ, ଖେଲିବାର ଖେଲିଲେ ବୋଲି କହେମା, ଲେଖିବାର ଲେଖିଲେ ବୋଲି କହେମା। ତ ଖାଇଲେ ବୁଝଉଛେ ବଏଲେ ଆମେ ଜାନି ପାରନା ଯେ ଇଟା ପ୍ରେଜେଣ୍ଟ ନେ ନାଇଁ ନା ପାଷ୍ଟ ନେ ଅଛେ। କେନେ ଅଛେ? Past simple. Structure କାଁଟା? ଷ୍ଟ୍ରକ୍ଚର ହଉଛେ ଇଟା। ତ ଆମେ ବସେଇ ନେବାକେ ପଡ଼ବା। ଅତିଥି ମାନେ କାଁ ବୋଲି କହେମା ଆମେ? ଦ ଗେଷ୍ଟ ନାଇଁ ଲେଖି ପାରୁ, ଗୁଟେ ନେ ସେ ଇନେ ଏସ୍ ଲଗାମା ଆମେ। ତାପରେ ଏବେ ଭାତ ଲେଖା ହେଇଛେ, ଖାଇଲେ, ଭାତ ତ ନାଇଁ ଲେଖି ପାରୁ। ଆମେ କାଁ କର୍ମା, ଯେନ୍ ଷ୍ଟ୍ରକ୍ଚର ଅଛେ ଫଲୋ କର୍ମା, V2। V2 କାଁଟା? V2 କେ ଦେଖବାର ଆଗରୁ ତମେ ଛାଡ଼, ଭର୍ବ କେନ୍ଟା ଖୋଜ। ଖାଇଲେ, ଖାଇବା କାଁ ବୋଲି କହିସୁଁ? ଇଟ୍। କିନ୍ତୁ ତମେ ପାଷ୍ଟ ସିମ୍ପଲ ନେ କେନ୍ଟା ଇଟ୍ ର? ଇଟ୍ ହେସି, ଏଟ୍ ହେସି, ଇଟେନ୍ ହେସି, ଇଟିଂ ହେସି, ତାପରେ ଇଟ୍ସ ହେସି। ତ ଆମେ କେନ୍ଟା ଲେଖମା ଆମେ? 2 ନମ୍ବର ବୋଲେ ଆମକେ ଏଟ୍। ଯଦି ଇନେ ଦ ଗେଷ୍ଟସ୍ ଲେଖିଛ ତମେ ଆର୍ ଇଟ୍ ଲେଖିଦେଲେ ଭୁଲ ହେବା, ଇଟେନ୍ ଲେଖଲେ ଭୁଲ ହେବା, କି ଇଟିଂ ଲେଖଲେ କି ଇଟ୍ସ ଲେଖଲେ ଭୁଲ ହେବା। ଆମକେ ଏଟ୍ ଲେଖବାକେ ପଡ଼ବା। କାଁଟା ଲେଖବାକେ ପଡ଼ବା? ଏଟ୍। କାଣା ସେମାନେ ଖାଇଲେ? ରାଇସ୍। କାଁଟା? ରାଇସ୍। ତ ଆମେ ଏନ୍ତି ଯଦି ଲେଖମା ବୋଲେ ବାକ୍ୟଟା କାଣା ହଉଛେ? ବାକ୍ୟ ଠିକ୍ ହଉଛେ। 2 ନମ୍ବର କହେବାର ଅଛେ, ମୁଇଁ କହେବାର ଅଛେ, ମୋ ସାଙ୍ଗମାନେ ଫୁଟବଲ ଖେଳିଲେ। ମୁଇଁ କହେମି, ମୋ ସାଙ୍ଗମାନେ ଫୁଟବଲ ଖେଳିଲେ। ତ 2 ନମ୍ବର ବାକ୍ୟ ମୁଇଁ କହେବାର ଅଛେ, ମୋ ସାଙ୍ଗମାନେ, ମୁଇଁ କାଁ ବୋଲି କହେମି? ଫୁଟବଲ ଖେଳିଲେ। ଏନ୍ତି ବୋଲି ଗୁଟେ ଲେଖବାର ଅଛେ, ଫୁଟବଲ ଖେଳିଲେ। ତ ଏବେ ମତେ କହ, ଇ ସେଣ୍ଟେନ୍ସ କେ ଆମେ ବନାମା କେନ୍ତି କରି? ତ ଆମେ କହେମା, ଦେଖ, ଇନେ ସାଙ୍ଗମାନେ ନାଇଁ ସେ, ମୋ ସାଙ୍ଗମାନେ, ଗୁଟେ କିଟା, ଗୁଟେ ବୋଲେ ଫ୍ରେଜ ଇଟା, କାଁ ବୋଲି କହିସୁଁ ଇଟାକେ? ମାଇ ଫ୍ରେଣ୍ଡସ୍। କାଁ ବୋଲି କହେମା? ମାଇ ଫ୍ରେଣ୍ଡସ୍। ମାଇ ଫ୍ରେଣ୍ଡସ୍। ଫୁଟବଲ କେ କାଁ ବୋଲି କହେମା? ଫୁଟବଲ କେ ଫୁଟବଲ ବୋଲି କହେମା। କାଣା ବୋଲି କହେମା? ଫୁଟବଲ। ଓକେ, ଖେଲିଲେ, ଖେଲିଲେ, ଖେଲବାଟା ଛାଡ଼ ତମେ, ତମେ କାଣା କିନି ଖେଲିଲେ କିମ୍ବା ଖେଲୁଛନ୍ତି କିମ୍ବା ଖେଲନ୍ତି ଛାଡ଼। ଫାର୍ଷ୍ଟ ଆମେ ଦେଖମା ବେସ୍ ଫର୍ମ କେନ୍ଟା। ବେସ୍ ଫର୍ମ ହଉଛେ ଖେଲବାଟାକେ ଆମେ ପ୍ଲେ ବୋଲି କହିସୁଁ। ତିନଟା ଜିନିଷ ମିଲିଗଲା ଆମକେ। ତ ଏବେ ଦେଖମା ଖେଲିଲେ, ଖେଲିଲେ ମିନ୍ସ କେନେ ଅଛେ? ବାକ୍ୟ ଦେଖଲେ ଜାନଛୁ, ଲାଷ୍ଟ କେ ଲ ମାନେ ଲାଗିଛେ ଏଇଟା। ତ ପାଷ୍ଟ ସିମ୍ପଲ ନେ ଅଛେ। ସଜାମା କେନ୍ତି କରି ଆମେ? ମୋ ସାଙ୍ଗମାନେ କହେମି, ମାଇ ଫ୍ରେଣ୍ଡସ୍। କାଣା ବୋଲି କହେମି? ମାଇ ଫ୍ରେଣ୍ଡସ୍। 2 ନମ୍ବର କାଁ ବୋଲି କହୁଛେ? ଭର୍ବ। ଭର୍ବ କାଁଟା? ଖେଲିବା କାଁ ବୋଲି କହିସୁଁ? ପ୍ଲେ। କିନ୍ତୁ କେତେ ନମ୍ବର ଲାଗବା? କେତେ ନମ୍ବର ଲାଗବା? 2 ନମ୍ବର। ପ୍ଲେ ଆମେ କାଁ ବୋଲି କହିସୁଁ? Play, played, played, playing, plays. ତ ଆମେ ଇ ଭିତରୁ 2 ନମ୍ବର ଲଗାବାକେ ପଡ଼ବା। ତ ମାଇ ଫ୍ରେଣ୍ଡସ୍ ଆମେ କାଁଟା ଲେଖମା ଆମେ? ପ୍ଲେଡ୍। କାଁଟା ଲେଖମା? ପ୍ଲେଡ୍। କାଁଟା? ଫୁଟବଲ। ତ ମୁଇଁ କହେମି, my friends played football. ଏନ୍ତି ଯଦି ଲେଖମି ବୋଇଲେ ଆମର କାଣା ହେବା? ସେଣ୍ଟେନ୍ସ ଆମର ଠିକ୍ ହଉଛେ। ଆର୍ କେତେଟା ଆମେ ବନାବାକେ ଟ୍ରାଏ କରୁ, ଏଟା ମାନେ ଆମେ କେନ୍ତି ବନେଇ ପାରମା ଆମେ ଯେ। ମୁଇଁ କହେବାର ଅଛେ, ସେମାନେ ମୋ ପାଇଁ ରୋଷେଇ କଲେ। ମୁଇଁ କହେମି ସେମାନେ, ସେମାନେ କାଁ ବୋଲି କହେମି ମୁଇଁ? ମୋ ପାଇଁ ରୋଷେଇ କଲେ, ରୋଷେଇ କଲେ। ହେଲା, ମୁଇଁ କହେମି ସେମାନେ ମୋ ପାଇଁ ରୋଷେଇ କଲେ। ମେନ୍ କଥା ତମକେ ମୁଇଁ କାଁ ବୋଲି କହିଛେଁ, ଫାର୍ଷ୍ଟ ପଏଣ୍ଟ ମୁଇଁ କାଁ ବୋଲି କହିଛେଁ, ଯେତେବେଲେ ଆମେ ଗୁଟେ, ଏଟା ଗୁଟେ ୱେରେ ଦେଖଲେ ଆମେ ଟ୍ରାନ୍ସଲେସନ ଏକା ଶିଖୁଛେଁ। ଆଉ ଟେନ୍ସ ନାଇଁ ଜାନଲେ କେବେ ପ୍ରପର ମାନେ ସେଣ୍ଟେନ୍ସ ଷ୍ଟ୍ରକ୍ଚର ନାଇଁ ବନେଇ ପାରେ, ହେଥିକା ଟେନ୍ସ ଶିଖବାକେ ପଡୁଛେ। ତ learning tense means in a way we are learning translation. ତ ଟେନ୍ସ ଶିଖବାର ମାନେ ଆମେ କହି ପାରମା ଗୁଟେ ପ୍ରକାର ଆମେ ଟ୍ରାନ୍ସଲେସନ ଶିଖୁଛେଁ। ସେମାନେ କାଁ ବୋଲି କହେସନ୍? ସେମାନେ କହେସନ୍ ଦେ। କାଁ ବୋଲି କହେସନ୍? ଦେ। ମୋ ପାଇଁ, ଇନେ ମୋ ଗୁଟେ ଆଉ ପାଇଁ ଗୁଟେ ଅଲଗା ନାଇଁ, ସେ ଗୁଟେ କେ ନେବାକେ ପଡବା ଏଇଟା ମୋ ପାଇଁ। ମୁଇଁ ତମକେ କହିଛେଁ ଯେ ତମକେ ଦୁଇଟା ଜିନିଷ ହୁଏତ ହେଇଥାଇପାରେ, ଗୁଟେ ସେଣ୍ଟେନ୍ସ ନେ ହୁଏତ ୱାର୍ଡ ଥିବା କିମ୍ବା ଫ୍ରେଜ ଥିବା। ତ ୱାର୍ଡ କେ ଆର୍ ଫ୍ରେଜ କେ ତମେ ବନେଇ ଜାନୁଥିବାର ଅଛେ। ୱାର୍ଡ କେ ତ ବନେଇ ପାରବ ତମେ ସିଙ୍ଗୁଲାର କି ପ୍ଲୁରାଲ, କିନ୍ତୁ ଫ୍ରେଜ ବନାବାର ଷ୍ଟ୍ରକ୍ଚର ବି ମୁଇଁ ତମକେ କହିଛେଁ, କେନ୍ଟା କାଁ ବୋଲି କହେସନ୍। ଇଂଲିଶ ନେ ଜେନେରାଲି ପ୍ରିପୋଜିସନ ଫାର୍ଷ୍ଟ ଆଇସି, ତାପରେ ନାଉନ ଆଇସି। ମୋ ପାଇଁ ଲେଖା ହେଇଛେ, କାଁ ବୋଲି ଆମେ କହେମା ଏଟାକେ? ମୋ ପାଇଁ କେ ଆମେ ମି ଫର ତ ନାଇଁ କହିପାରୁଁ, ଫାର୍ଷ୍ଟ ଆଇସି ପ୍ରିପୋଜିସନ, ଫର ମି। କାଁଟା ହେବା? ଫର ମି। ଏବେ ଦେଖ, ରୋଷେଇ କରିବା, ରୋଷେଇ କରିବା କାଁ ବୋଲି କହିସୁଁ? କୁକ୍। ସବୁବେଲେ ବେସ୍ ଫର୍ମ ନେ ଲେଖିନେବ ତମେ, 1 ନମ୍ବର ଫର୍ମ ନେ, ବାକିଟା ପରେ ଛାଡ଼ ତମେ। ଏବେ ମତେ କହ, ସେମାନେ ମୋ ପାଇଁ ରୋଷେଇ କଲେ, ସେମାନେ ମୋ ପାଇଁ ରୋଷେଇ କଲେ। ଆଚ୍ଛା, ଆମେ ସେମାନେକେ କାଁ ବୋଲି କହେମା? ସେମାନେକେ ଆମେ ଦେ ବୋଲିକରି କହେମା। ଏବେ ମୋ ପାଇଁକେ ତ ଆମେ ନାଇଁ ଲେଖିପାରୁ। ଷ୍ଟ୍ରକ୍ଚର ଆମକେ କହୁଛେ ଯେ ଫାର୍ଷ୍ଟ କାଁଟା ଆଇସି? ଫାର୍ଷ୍ଟ ଆଇସି ସବଜେକ୍ଟ, ତାପରେ V2, ତାପରେ ବାକି ଜିନିଷ ଆଏବା, ଅବଜେକ୍ଟ କି ଯାହା ବି ବଲ ଏଟା। ତ ମତେ କହ, V2, V2 କଥା ତମେ ଛାଡ଼, ଭର୍ବ କେନ୍ଟା, କେନ୍ ଭର୍ବ ରିକ୍ୱାୟାର ଅଛେ? ରୋଷେଇ କରିବା। ରୋଷେଇ କରିବା କାଁ ବୋଲି କହିସୁଁ? କୁକ୍। ତ ଆମେ ଜାନିଛାଁ ଯେ ପାଞ୍ଚଟା ଫର୍ମ ରହିସି ଭର୍ବରଟା। 1 ନମ୍ବର ହଉଛେ କୁକ୍, 2 ନମ୍ବର ହଉଛେ କୁକ୍ଡ। ଇଟା ଆମକେ ତମକେ ମେମୋରାଇଜ କରବାକେ ପଡ଼ବା କେତେ, ମେମୋରାଇଜ ନାଇଁ କଲେ ନାଇଁ ହୁଏ। 3 ନମ୍ବର ବି ହଉଛେ କୁକ୍ଡ, 4 ନମ୍ବର ତମେ ଜାନିଛ ING ଲଗାସୁଁ, କୁକିଂ ହେସି, 5 ନମ୍ବର ହଉଛେ SES ବୋଲେ କୁକ୍ସ। ମତେ କହ, ଇନେ କେନ୍ ଫର୍ମ ରିକ୍ୱାୟାର ଅଛେ, ମାନେ ଗ୍ରାମାର ଷ୍ଟ୍ରକ୍ଚର ହିସାବେ? ଇନେ ଆମେ ଦେଖନା ଯେ the V2 or the second form of the verb is required here in the structure. ତ ଆମେ ଦେଖନା ଇନେ ଯେ 2 ନମ୍ବର ଫର୍ମ, ତ ଦେ କୁକ୍ ନାଇଁ ଲେଖିପାରୁ, ଦେ କୁକିଂ ନାଇଁ ଲେଖିପାରୁ, ଦେ କୁକ୍ସ ନାଇଁ ଲେଖିପାରୁ, ଦେ କୁକ୍ଡ। କାଣା ହେବା? ଦେ କୁକ୍ଡ। ତ ଆମେ କହେମା ଦେ କୁକ୍ଡ। ଏବେ ମତେ କହ, କେନ୍ଟା ଛାଡ଼ିଛେ? ମୋ ପାଇଁ। ମୁଇଁ କହେମି they cooked for me. କାଣା ବୋଲି କହେମି? They cooked for me. ସେମାନେ ମୋ ପାଇଁ ରୋଷେଇ କଲେ। ଏନ୍ତି କରି ଆମେ ଯେ ଫାର୍ଷ୍ଟ କାମ ହଉଛେ, ତମେ ଯେକୌଣସି ଗୋଟେ ଓଡ଼ିଆ ବାକ୍ୟ ଦିଆଯାଇଛେ, ବାକ୍ୟକେ ଦେଖିକରି ତମେ ୱରିଡ୍ ନାଇଁ ହେବ କି ଡରି ନାଇଁ ଯିବ। ତାକେ ଦେଖବ ଯେ ବାକ୍ୟନେ କେନ୍ କେନ୍ ୱାର୍ଡ ଅଛେ ଆର୍ କେନ୍ କେନ୍ ଫ୍ରେଜ୍ ଅଛେ। ତ ୱାର୍ଡ ମାନକେ ଫାର୍ଷ୍ଟ ଲେଖି ଆନବ, ତାପରେ ଫ୍ରେଜ୍ ମାନକେ ଲେଖି ଆନବ। ଏତ୍କି ଲେଖଲା ପରେ 2 ନମ୍ବର ଜିନିଷ ତମେ ଡିସାଇଡ୍ କରବ ଯେ ଭର୍ବ କେନ୍ଟା। ଭର୍ବକେ ଦେଖିଦେଲ, ଦେଖଲ ତମେ ଯେ କେନ୍ ଟେନ୍ସନେ ଅଛେ, କେନ୍ ଟେନ୍ସନେ ଅଛେ। ଫାର୍ଷ୍ଟ କାମ ହଉଛେ ୱାର୍ଡ କିମ୍ବା ଫ୍ରେଜ୍, ତମର ଯେନ୍ ମାନେ ଶବ୍ଦ କିମ୍ବା ବାକ୍ୟାଂଶ କେନ୍ଟା। 2 ନମ୍ବର ଦେଖବ, ଭର୍ବ ଖୁଜବ, କାଏଁଟା ଭର୍ବ। ଭର୍ବକେ ଦେଖ, ଡିଟରମାଇନ୍ କରବ ଯେ ଏଟା ପ୍ରେଜେଣ୍ଟନେ ସେ ଅଛେ କି ପାଷ୍ଟନେ ସେ ଅଛେ କି ଫ୍ୟୁଚରନେ ସେ ଅଛେ। ଯଦି ପାଷ୍ଟନେ ଅଛେ, ପାଷ୍ଟର ବି କେନ୍ ଫର୍ମନେ ଅଛେ। ଏବେ ଯେନ୍ତି କହେମା, ରୋଷେଇ କରୁଥିଲେ ବୋଲି ନାଇଁ କହେବା, ରୋଷେଇ କଲେ। କଲେ ବୋଇଲେ କାଣା ଆମେ କହୁଛାଁ? ଗୁଟେ କାମ ଆରମ୍ଭ ହେଇକି ସରିଗଲା, ତ କେନ୍ ରହେବା? ପାଷ୍ଟ ସିମ୍ପଲନେ। ତ ଏତ୍କି ଜାନି ପାରଲା ପରେ ତାପରେ 3 ନମ୍ବର କାଣା କରବ? ସେ ଷ୍ଟ୍ରକ୍ଚର ପକାବ। କାଣା ପକାବ? ଷ୍ଟ୍ରକ୍ଚର, ଯେନ୍ ପ୍ୟାଟର୍ନ ଘୁଷିଛାଁ ଆମେ। ତ ଇଟା ହଉଛେ ତାର ପ୍ୟାଟର୍ନ। ଏନ୍ତି କରି ଆମେ ବନେଇ ପାରମା ଯେନ୍ତି ସେଣ୍ଟେନ୍ସକେ ବି। ଧରି ନିଆ ଯୋଉ 4 ନମ୍ବର ସେଣ୍ଟେନ୍ସ ଦିଆଯାଇଛେ, 4 ନମ୍ବର ସେଣ୍ଟେନ୍ସ ଦିଆଯାଇଛେ, ମୁଇଁ କହେବାର ଅଛେ, ଗତକାଲି ଛାତ୍ରଛାତ୍ରୀମାନେ ଗଳ୍ପ ଲେଖିଲେ। ମୁଇଁ କାଁ ବୋଲି କହେମି? ଗତକାଲି ଛାତ୍ରଛାତ୍ରୀମାନେ, ମୁଇଁ କହେବାର ଅଛେ, ଛାତ୍ରଛାତ୍ରୀମାନେ ଗତକାଲି, ମୁଇଁ କହେମି ଗତକାଲି କାଣା କିନି ଗଳ୍ପ ଲେଖିଲେ, ଗଳ୍ପ ଲେଖିଲେ। ଏତ୍କିକେ ଦେଖିକରି ଆମେ ଡରବାର ନାଇଁ ନେ। ଫାର୍ଷ୍ଟ କାମ ମୁଇଁ କାଁ ବୋଲି ତମକେ କହିଥିନି? ଫାର୍ଷ୍ଟ କାମ ହଉଛେ ଆମେ ଦେଖିନେବାଟା। ଫାର୍ଷ୍ଟ କାମ ଆମେ ଦେଖିନେମା, କାଣା ଦେଖିନେମା ଆମେ ଯେ ଇନେ ୱାର୍ଡ କେନ୍ଟା ଅଛେ, ମାନେ ଫ୍ରେଜ୍ କେନ୍ଟା ଅଛେ। ଆମେ ଦେଖନା ଛାତ୍ରଛାତ୍ରୀମାନେ, କାଁ ବୋଲି କହିସୁଁ? ଦ ଷ୍ଟୁଡେଣ୍ଟସ୍। କାଁ ବୋଲି କହେମା? The students. ଫାର୍ଷ୍ଟ ତମେ ଯେନ୍ତି ଦିଆଯାଇଛେ ସେ ଓଡ଼ିଆର ସିକ୍ୱେନ୍ସ ହିସାବେ ଲେଖିନେବ। ଗତକାଲି, ଗତକାଲି କାଁ ବୋଲି କହେମା? ୟଷ୍ଟରଡେ। କାଁ ବୋଲି କହେମା? ୟଷ୍ଟରଡେ। ଆଉ ଗୁଟେ ପଏଣ୍ଟ ନୋଟ୍ କରିଦେଇଥିବ, ୟଷ୍ଟରଡେ ବୋଇଲେ କାଁଟା? ବିତିଗଲା କାଲକେ ସେଟା ବୁଝଉଛେ ସେଟା। ତ ବିତିଗଲା କାଲକେ ବୋଇଲେ ଇନୁ କରି ଆମେ ଗୁଟେ କ୍ଲୁ ପାଇଗନା ଯେ ପାଷ୍ଟନେ ଏକା ଥିବା। ଗତକାଲି ବୋଇଲେ କାଁଟା ବର୍ତ୍ତମାନ ଘଟୁଛେ କେଁ? ଗତକାଲି ମିନ୍ସ ସେଟା ପାଷ୍ଟକେ ବୁଝାଲା ନା, ତ ଏଟା ତାର ଅର୍ଥ ପାଷ୍ଟରେ ଏକା ଥିବା। ଗଳ୍ପ ଲେଖିଲେ ବୋଲି ଦିଆଯାଇଛେ। ଇନେ ଗଳ୍ପ ଗୁଟେ ଦିଆଯାଇଛେ, ଲେଖିଲେ ଗୁଟେ। ତ ଆମେ ଦେଖମା ଗଳ୍ପ କାଁ ବୋଲି କହିସୁଁ? ଗଳ୍ପ କହିସୁଁ ଷ୍ଟୋରି। କିନ୍ତୁ ଅନେକ ଲୋକ୍ ଲେଖିଛନ୍ ତ ଷ୍ଟୋରିଜ ହେବା। ଗୁଟେ ଗଳ୍ପ ତ ନାଇଁ ଲେଖିଥିବେ, ସବୁ ଲୋକ୍ ଗୁଟେ ଗୁଟେ କିମ୍ବା 5-10ଟା ଗଳ୍ପ ଲେଖିଥିବେ, ତ ପ୍ଲୁରାଲ ଷ୍ଟୋରିଜ ବସବା। ଲେଖିବା, ଲେଖିଲେ ଛାଡ଼, ଇ ଯେନ୍ ଭର୍ବ ଦେଇଥିବା, ଭର୍ବର V1 କେନ୍ଟା ଫାର୍ଷ୍ଟ ଖୁଜବ, V1। ଏବେ ଲେଖିଲେ କଥା ଛାଡ଼, ଲେଖିବାକେ କାଁ ବୋଲି କହିସୁଁ ଆମେ? ଲେଖିବାକେ ରାଇଟ୍ ବୋଲି କହିସୁଁ। କାଣା ବୋଲି କହିସୁଁ? ରାଇଟ୍। ତ ଆମେ ଜାନିଛାଁ ରାଇଟ୍ ହେସି 2 ନମ୍ବର, ରୋଟ୍ ହେସି 3 ନମ୍ବର, ରିଟେନ୍ ହେସି 4 ନମ୍ବର, ରାଇଟିଂ 5 ନମ୍ବର, ରାଇଟ୍ସ ହେସି। ତ ଇନର ସୂତ୍ର ହିସାବେ ଆମେ ଦେଖମା ଯେ ଲେଖିଲେ, ଲେଖିଲେ ବୋଇଲେ କାମ ସରିଗଲା, ଲେଖିଲେ ବୋଲି କହୁଛେ। ଗତକାଲି ଗୁଟେ କାମଟା ଆରମ୍ଭ ହେଇକି ସେମାନେ ଲେଖବାର ଷ୍ଟାର୍ଟ କଲେ ଆର୍ ଲେଖବାର ସରାଲେ, ଗୁଟେ ପଏଣ୍ଟରେ ଆରମ୍ଭ ହେଇକି ସରିଗଲା, ପାଷ୍ଟନେ ଏକା। ତ ଆମେ ଦେଖନା ଯେ ଇଟା କେନେ ଅଛେ, ଇଟା ହଉଛେ ପାଷ୍ଟ ସିମ୍ପଲନେ। ତ କେନ୍ ଷ୍ଟ୍ରକ୍ଚର ପଡ଼ବା? ଇ ଷ୍ଟ୍ରକ୍ଚର। ତ ମୁଇଁ ଲେଖମି ଛାତ୍ରଛାତ୍ରୀମାନେ, କାଁ ଲେଖମି ମୁଇଁ? ଦ ଷ୍ଟୁଡେଣ୍ଟସ୍। କାଁ ଲେଖବାକେ ପଡ଼ବା? ଦ ଷ୍ଟୁଡେଣ୍ଟସ୍। ଏବେ ମତେ ଭର୍ବର ଇନେ ଗତକାଲି ବି ନାଇଁ ଲେଖିପାରେ, ଗଳ୍ପ ବି ନାଇଁ ଲେଖିପାରେ। This is the sequence of Odia sentence. ଇଟା ଓଡ଼ିଆ ସେଣ୍ଟେନ୍ସର ସିକ୍ୱେନ୍ସ। କିନ୍ତୁ ଇଂଲିଶ ସେଣ୍ଟେନ୍ସକେ ଆମେ ଏନ୍ତି ନାଇଁ ଲେଖିପାରୁ, ତାକେ ଫଲୋ କରମା। ଦ ଷ୍ଟୁଡେଣ୍ଟସ୍, ୟଷ୍ଟରଡେ ନାଇଁ ଲେଖି ହୁଏ, ଷ୍ଟୋରିଜ ନାଇଁ ଲେଖି ହୁଏ, ଲେଖିଲାକେ ଫାର୍ଷ୍ଟ ଲେଖବାକେ ପଡ଼ବା। ତ ଆମେ ଜାନିଛାଁ ଲେଖିବାକେ ରାଇଟ୍ ବୋଲି କହିସୁଁ। କେତେ ନମ୍ବର ଦରକାର? 2 ନମ୍ବର। ତ ଜାନିଛାଁ ଆମେ କେନ୍ଟା ଲଗାମା? ରାଇଟ୍ ଲେଖଲେ ଭୁଲ ହେବା, ତାପରେ ରାଇଟ୍ସ ଲେଖଲେ ଭୁଲ ହେବା, ରାଇଟିଂ ଲେଖଲେ ଭୁଲ ହେବା, ରିଟେନ୍ ଲେଖଲେ ଭୁଲ ହେବା। ତ ଇ ରାଇଟ୍ର ସେକେଣ୍ଡ ଫର୍ମ କାଁଟା? What is the second form of write? The second form of write is wrote. So you have to put wrote here. ଇନେ ତମକେ ରୋଟ୍ ଲେଖବାକେ ପଡ଼ବା। ରୋଟ୍ ଲେଖିଦେନା ଆମେ, 3 ନମ୍ବର କାଁଟା ଆଇସି? ତମେ ଲେଖ ଦ ଷ୍ଟୁଡେଣ୍ଟସ୍ ରୋଟ୍। ତାପରେ କ୍ୱେଶ୍ଚିନ୍ ପଚର କାଁଟା ଆଇସି? ଅବଜେକ୍ଟ। ତମକେ ଆଗରୁ ବି ଜିନିଷ କହିଛେଁ ବାରମ୍ବାର, ହ୍ୱାଟ ବୋଲି ପଚରାବ। ଇ ତିନଟା ଲାଗଲା ପରେ ବାକି ଅଦର ଜିନିଷ ମାନେ ବସି ବସି ଯାଇସି, ଯାହା ବି ରହେଲା ତମକେ। ଦ ଷ୍ଟୁଡେଣ୍ଟସ୍ ରୋଟ୍, କାଁଟା ଲେଖଲେ ସେ ମାନେ? ଷ୍ଟୋରିଜ। କାଁଟା ଲେଖଲେ? ଷ୍ଟୋରିଜ। ଏବେ କେନ୍ଟା ଛାଡ଼ି ହେଲା କେଁ? ଛାତ୍ରଛାତ୍ରୀ ମାନେ ଗଲା, ଗଳ୍ପ ଗଲା, ଲେଖିଲେ ଗଲା, ଗତକାଲି। ଗତକାଲି କାଁ ବୋଲି କହେମା? ୟେଷ୍ଟରଡେ। କାଁ ବୋଲି କହେମା ଆମେ? ୟେଷ୍ଟରଡେ। କାଁ ବୋଲି କହେମା? ୟେଷ୍ଟରଡେ। The students wrote stories yesterday. ଏନ୍ତି ଯଦି ଲେଖମା ବଏଲେ ଇଟା କାଁଟା ହେଇଗଲା? ଇଟା ପାଷ୍ଟ ସିମ୍ପଲ କେ ବୁଝାଲା। କାଣା ବୁଝାଲା? Past simple. ଏନ୍ତି କରି ଆମେ କରିପାରମା। ଆଉ କେତେ ସେଣ୍ଟେନ୍ସ ଆମେ ଲେଖବାକେ ଟ୍ରାଏ କରି ଦେଖୁଁ, ଟିକେ ଲମ୍ବା ଲମ୍ବା ସେଣ୍ଟେନ୍ସ। ଏବେ ଟିକେ ଆଡଜଙ୍କ୍ଟ ମାନେ ବନେଇ କରି ଲମ୍ବାଟା ଲେଖବାକେ ଟ୍ରାଏ କରି ଦେଖମା, ଟିକେ ଆଡଜଙ୍କ୍ଟ ମାନେ ଏଇଟା କରି କରି। ହେଲା, ଆଡଜଙ୍କ୍ଟ ଆମେ କରି ଲମ୍ବା କରି ଦେଖୁଁ ଟିକେ ସେଣ୍ଟେନ୍ସ ମାନକେ। ଆମେ କେତେବେଲେ ସେଣ୍ଟେନ୍ସର ଲେନ୍ଥ ଯେତେ ବଢ଼ସି ସେତେ ଆମେ କନଫ୍ୟୁଜନ ଆଇସି। ତ ଆମେ ଫାର୍ଷ୍ଟ ଦେଖନା ଆମେ କାଁଟା କିନି ଷ୍ଟ୍ରକ୍ଚର ଫାର୍ଷ୍ଟ ଲେଖିଦିଅ, କାଁଟା? ସବଜେକ୍ଟ, ସବଜେକ୍ଟ ପରେ କାଁଟା? V2, V2 ପରେ ଅବଜେକ୍ଟ ବସି, ଅବଜେକ୍ଟ କିମ୍ବା ଯାହା ବି ବସବା ବସବା, ଏଇଟା କମ୍ପ୍ଲିମେଣ୍ଟ ଯାହା ବି ବଲ।